ဒီကတော့မော်တာတိကျစီယာပြီးတဲ့နဲ့ဒီဆိုင်ကိုဒီကြီးရတော့အိမ်ပိုင်ကြီးထားရမှာရဲ့ကျားတို့ဒီသားဆိုရင်ရပါရဲ့ကျားတို့လင်းများနဲ့ဆိုဒီခါတင်းတော်တော်ပဲဗျာလင်းများနဲ့နေမှာမဟုတ်ဘူးရှင်စမကြထဲနေမှာအစစစောကြီးဗျာခုနဒီအဖေကိုမမောင်မောင်နဲ့ခေါ်လို့ကိုကဘုဘလူခေါ်ခေါ်ပေါ့ရှင်းမပါလို့ပြန်ပါဘုရှင်ရွေးလိုက်ပါမနေ့ကကြီးခဲ့စမ်းကြောင်းအခန်းရဲ့ဒီခန်းရဲ့စိတ်တခန်းကိုဘုရှင်ရွေးလိုက်တော့ဒီကားဆိုလို့ရှိရင်တော့ဘုံမြင်လုံးနဲ့ရောကွန်ပျူတာကလပ်နဲ့နေတာပဲ။ဒီကဲဈေးချိုလည်းခင်ရှာမလားလို့မှာ။အချိန်မှမရှိတော့တာဘုံမြင်။ဒီဘက်ကတော့ဘာကြည့်ရတာလဲ။ဒီကားကျက်လို့ရှိရင်ဒီကားလည်းငွေကြေးမနေ့ကတော့ကြောင်းလာတယ်။ဟုတ်ဒီနောက်ခင်ဆိုလို့ရှိရင်လေမိန်းကလေးညောက်တယ်တော့ကျင်းမြင်ကောင်းမလားလို့။အဲ့ဒီတွဲနေကဘုံမြင်မှာတငယ်ချင်းမှမရှိပဲ။ဘာမှမလို့တော်ပြီးခေါ်ပြီးမယ်ဘုံ။ဒါပါဒီဒီကားမှရွေးလိုက်တော့ဘုံနော်။မဒီကားน่ะต้องเล่นมาเลยเอมเจียตะบอกก่อนเลยมาเนี่ยสิไปกันดูมาเลยเดี๋ยวผมเนี่ยดีขึ้นมาไปนี่แหละป่ะเอออคันพาร์ทเนอร์ด้วยมองกระเด็นสาเนี่ยชวนญาแท้ไปแล้วขอไปอืมกระเด็นสาเนี่ยแท้เลยจ่ามาป้อไม่จ่ามาผมเนี่ยมะแน่มันป่าเอาลงไปเนี่ยชวนญาป่าลาลงเช่นดูลาเมจ่ามาลาเมแล้วผมเนี่ยสึกแต่มาเมยันพี่แล้วจ่ายแต่อยู่สึกแต่อยู่ไล่ครับเข้าไปเลยอ๋อคือเราจะผมเนี่ยจะเรียนได้มั้ยมาติดสินลาเมเนี่ยสินตาล้นยิงก้าวหน้าในเรื่องอะไรนี่ကျေပါဘုံမြေဒီခမ်းမရွေးတယ်ကွာစိတ်ကြိုက်ခမ်းမရဘူးတော့မောင်းတော်ဝင်ပါလေနော်ဟုတ်သူဘောကောင်းတဲ့အခမ်းမရလို့ရှင်ကောင်းမှာပဲတော့မောင်းလဲအဲ့တော့ဒီတော့မောင်းလဲတော်ဝင်မြို့နိုင်ဘုံမြေလာတွေ့တော့မှဘုံမြေစိတ်ကြိုက်နေပြီကြွေးပေါ့နော်ကိုကြီးမဆိုဘူးအင်မရှင်ကဟုတ်လားမှာဗျာခိုက်သွားလိုက်အောင်ဒီပါဘုံမြေကျွန်တော်ဟိုဘက်မှာပတ်စံတွေတွားထုတ်ပြရတယ်နော်ပြီးတော့ပြန်လာကြလဲခဏတရားကျွန်တော်အဲ့ဒါခါလိုက်ခဲ့အောင်မလိုက်ပါနဲ့ပတ်စံထုတ်တာဘယ်တော့မှမကြပါဘူးခင်ဗျအိမ်ပဲရှင်သွားပြီးအကျိုးကြောင့်ပြောထားနေပေါ့ပြီးတော့တရားပြန်စားဟုတ်ပြီလားနော်ကျေလာပြီဟောခွေတကယ်ပြန်လာနော်ကျေလာပါပါကျေလာပါစင်မပြင်းရင်ကလေးတွေပဲလွတ်မထားနဲ့အမသားကလည်းစက်ရုံသွားလူကြီးကလည်းသွားမှာပဲစင်ပြပါပဲဟုတ်ကဲ့အံပြတ်ပြောင်းမှားနေကြာနေပြီကျွန်တော်လိုတော့ပို့လို့ရတယ်စိတ်ချောင်းစိတ်ချောင်းဟေးအဲ့ဟိုဒီနေ့ရကျွန်တော်အိတ်တော့မှာပြီလားဟောမှာပြီပြီလားဟုတ်ပြီပြီပြီးသွားပြီလူတိရလည်းကရှောက်ဖုံးတယ်သိကြောင်းထပ်ပြောတာပါကွာမြန်ပြတ်လိုက်တော့ကျွန်တော်အေးဟုတ်ပြီဟုတ်ပြီဟုတ်ပြီတော့ဆက်ကြည့်လို့မန္တန်ဒါလည်းပြောပြီပါဟုတ်လားဟုတ်ကဲ့ဗျာဟုတ်ပြီဟုတ်ကဲ့ဟုတ်ကဲ့ကျွန်တော်ပြောပြီးပြီးတော့ဟုတ်ကဲ့အဲ့ဒါကြီးပဲဆက်လုပ်လိုက်ရုံနော်ဗျာအေးဟုတ်ပြီဟုတ်ကဲ့ဆောင်းရာဒီမှာအလုပ်အိတ်တော့မပတ်သက်တဲ့ဒီနေ့ကူပြောခွင့်ကောင်းနေပါဟုတ်ပါဘုန်းကြီးလေးတက်မင်းဟိုနေရာပဲအင်္ဂါငါးပေးပြီမလားဟုတ်တယ်အင်္ဂါငါးပေးပြီပါတယ်ဒါမဲ့ तू ကတယောက်တည်းဖြစ်နေအဲ့ तू ကကြောက်လဲကြောက်တက်တော့ကျွန်တော်ကစိတ်မချဘူး तू တယောက်တည်းသားကြောက်လဲကြောက်မစိတ်ချဟာအဲ့ဆိုတော့ငါ့ကိုခွင့်လို့ပါကွာငါမင်းအဲ့ကိစ္စမခွင့်ညီနိုင်ဘူးကွာဒါတော့အကောင်းရောနေတာအဲ့ဒါ तू နဲ့အတူနေဖို့ဆိုရာမင်းကလေးထားမှတယောက်တော့အဲ့လိုချင်တယ်အဲ့တဲ့တဲ့လားထည့်ပြီးတော့ကြောင်ကြောင်ပို့ပြီးတော့ထားမှာပေါ့အော်မင်းကလေးပေါ့တယောက်ပေါ့ကျေးဇူးတင်ပါတယ်ကျေးဇူးပါကျေးဇူးတော့ကြောင်ကြောင်လေးကိုတော့မြန်မြန်ပါအောင်လုပ်ပြီးတော့ကျွန်တော်ကြည့်ပြပါဆိုတော့အားရပါတယ်သိကြပါဟိုသိစားလေးကျွန်တော်တစ်ဖက်ကရစီရမှာကွာသိကြရနော်သိကြတယ်မင်းဟိုဘက်ကိစ္စတာပြီးအောင်လုပ်ပါပြီးရပြီးအဲ့ဒါဆိုကျွန်တော်စိတ်ချလိုက်တော့မလို့โอเคစိတ်ချဗျာဟုတ်ရပါတယ်ရောက်တဝဲဆိုတော့အမကတထောင်ခံရမှာပေါ့နော်ဟုတ်ပါတယ်အမဟိုမညာဘူးလားပဲဟိုခုနှစ်ခါလောက်ထားပါလားအမကတောင်းပြမှာဆိုပြီးတက်နိုင်ပြီးသိပြီတော့ဘာမှရှောက်လို့မဖြစ်ဘူးမှာရှောက်လို့မဖြစ်တဲ့ဒီမှာပေါ့ညီမလေးရဲ့ဟုတ်ဒါပဲနဲ့နော်အမကအကြောင်းဆရာမဆိုတော့ကျွချင်းသိနေနော်ကျွချင်းကတစ်ချိန်ရော900လောက်ပဲရှိတာပါစိတ်တော့မများဘူးဟိုငါးချိန်လောက်ပဲရှိမှာပေါ့ဟိုဒီနားလေးမှပြမယ်လေနော်ဟုတ်ဟုတ်ကဲ့မဟိုအိုးမြင့်စဉ်းစားလိုက်ပါဦးမယ်အိုးမြင့်လေးတခြားလာတော့ပြောထားတာလည်းရှိသေးတယ်ပိတ်တရားနေပါအိုးမြင့်အစင်တရဲလို့ယူမှာပါအမနဲ့အစင်တရဲဆိုလို့ရှိရင်အမစီကိုအိုးမြင့်ဆက်သွယ်လိုက်ပါမယ်မစဉ်းစားပါဘူးနော်ညီမလေးရဲ့ဒီလောက်ကုန်တာနဲ့အမတခါတည်းပြောင်းလာခဲ့တော့မယ်ညီမလေးနဲ့အမနဲ့ဆိုရင်အပြည့်အဆိုင်ရလည်းမရှိတော့မကောင်းတာဒါပေမဲ့တခုတော့ရှိတယ်ညီမလေးရဲ့အမကလေဟိုပစ္စည်းဆိုရင်ကိုပစ္စည်းနဲ့ကိုတီးတာလေးပဲကြိုက်တယ်ဟိုဇွန်ရောရောပကံရောရောအဲ့ဒါမျိုးတော့မကြိုက်ဘူးကွယ်သိလားဟုတ်ဟုတ်ကဲ့ပါအမဟိုအခုတော့လေပုံမြင်ပြင်ပန်းကြံလေးရှိလို့စဉ်းစားနေရလို့ပါပုံမြင်စဉ်းစားပြီးလို့ရှိရင်စောင့်ပြန်လိုက်ပါမယ်ဒါဆိုလို့ရှိရင်လေမနက်ဖြန်အောင်တော့သုံးထားပြီးကြောင်းပြန်လိုက်ပေါ့နော်ဟုတ်ကဲ့ပါအမအ
ไม่รู้เนี่ยจะสักกี่ครั้งมาไม่รู้คือต้องเอาผู้เชี่ยวชาญผู้วิทยาศาสตร์มาเองไม่รู้ว่าไอ้เต็มจะเบาไอ้ยังหนาวกันนี่มาหรือว่าพาเล่นเล่นจ้าเลยตัวนี้เราก็มีมาเล่นเด็กตัวเราก็มีมาเล่นเด็กมาเล่นเด็กนี่มาหรือว่าคุณมาเล่นจ้าเลยตัวเราตัวเราไอ้มาเนี่ยตัวนี้เราสาวมาเนี่ยกูรู้แล้วเนี่ยจะรู้โหจะลาเช่าทางไม่แต่มีเนี่ยมาพอจ้าตัวฉันจะเอาจริงๆเนี่ยเราไปนี่จ้านะ ยาวไปถ้าสุดแล้วผมก็จะขันมาถ้าส่งงานสิเขาไปอ่ะสุดแล้วจะไปเนาะนี่ตอนนี้ยังแค่บอลอะไรไหมที่นี่เลือกแต่สีดำแล้วเนี่ยต้องได้บอลไหมทำไมทำไมขันได้มาเนี่ยสิ่งที่เอ๋อพี่บอลเสียขันบอลยาวเลยไม่ยาวเดียวเสียเอ๋อกูมองว่าสิบปุ่นในตัวเอ๋อ เสียสิฟงเสียละทำไมจะเอาเทมันเยอะกูสู้เนี่ยว่าเสียเลยรู้ราชินเสียอุปยกูกูมองยังงูมีชีวิตสุดหรอเสียมาตาวันชีเลยรู้เสียชีเลยรู้เสียเสียเพียงแค่ไหนบ้างล่ะเดี๋ยวแค่ไหนจ้ะไปดูเลยไม่ดีค่ะ เขาเจ็บไปดูแล้วดูขันตัวมาเจ้ามีไอ้ดิมีอย่างไรเลยสู้ไรได้ขนาดเราแพ้แล้วใช่ไหมใช่ไม่ดูเลยเนี่ยนี่เนี่ยเราไม่อะไรทำไมตีซ้อมมันเนี่ยมีอย่างไรอะไรเช่นนั้นไม่เอาไปดูเลยเช่นนั้นไม่เอาไม่เจ้าเนี่ยเช่นนั้นไม่เอาเจ้าเนี่ยไม่เอาบุญเนี่ยนั่นไม่ได้ยังไงเลยแค่ไงขนาดเดียวมีปัญหาไหม ข้าวมันซาบีนะแม่เลี้ยงอะไรเนี่ยข้าวมันซาบีเด้ข้าวเดือดเลยกูย่าเด้เราจะทำอะไรเลยกูเราจะใช้ทางยังไงใช่ไหมอาจารย์มาใครอีกเด้ทีนี้เราต้องเอาพิเศษอะไรเด้ที่ที่เราจะมีเอาเงินให้เอาเงินอะไรไปทำอะไรสักอย่างแค่จะทำอะไรไปไหนเราจะไม่เอาไปทำอะไรเราหาเงินเพื่อทำอะไรที่ดีเลยเนาะเพื่อจะมีเงินมาใช้ฮะ กูเนี่ยซื้อมาพี่ได้เหรอกูไปเช่าเอาทำดิกูขึ้นเอาทำเนี่ยตัวนั้นมาช่วยงานก็รู้ลิจามีแต่ไม่ทราบว่ากูมาไปช่วยดูแลหรือกูมาทักทายกูไม่แน่นอนเลยตอนนี้ทุกที่เลยกูเข้ามาพิมพ์มาสติจ้าด้วยที่เข้ามาหน้าตาดีอะไรเนี่ยอันนี้แม่สรุปชัดยากจะตั้งใจเนาะกูเป็นเด็กกูเป็นไหนมาเลยพี่อะไรต้องไม่สาจูเป็นทามาจะเต้นหน้าตาจูเป็นทามา เราจะเจ้าเลยเชื่อไม่ได้เชื่อแบบนี้ว่าชอบทำเองสูงเชื่อตัวน้องสาวข้างหมดเท่าชาญเนี่ยทำไมไม่ต้องคุยกูจะเต้นหน้าตาคุยเช่นเป็นไรอ่าเนี่ยหรือถ้าเจ้าจะไปเช่ามาทำไม่รู้ว่ากูเชื่อมาเองไม่รู้ว่าเป็นสัมผัสกูจะเลือกสถานที่ดูให้ผมดีใจหมดทั้งนี่แหละที่จะจีบเป็นอะไรเนี่ยน้องน้อยรู้มาสิ่งที่ไม่ใช่สิบปีละคุณนี่เรียกอะไรกูไม่ใช่สิ่งที่สั่งสิ่งที่เราจะจีบมันเขาเปล่าแต่ว่าเด็กกูพยายามจะได้เป็นสิ่งที่
天数啥哎？不用有嘞。哇，啥到山东的人嘛，过天数嘞哇？是人不少啦。狗皮么聪明啊，过得亏透亏透，那不漏嘛。该上去吧，过得天数呢，都话为二十几年，他都没上到，过得现在来着。后面的你，那天数啊，再晚了，怕了。他说话在那读到还不高呢，我住那边的。嗯。后面的，别瞧看那一年都没人住了，你家没说去吧？后面在那么高呢。哦，这边啊，有三亩的田数啊，上下辈的白多少啊，蛮多呢。嗯，都是那周边的生意呢。嗯，后面把楼楼的，工人都干嘛吧？哎呀，面貌，他上我没有了。哼，上我没有，住了一年，帮助了没有，没了了没去帮。哎，钱住了呗，过来俺家没有要来啊，住你没管。哎呀，这老师的嘞，过得那十块钱，后面那三亩，他没多少了，过路呢不要的。我们要一个，他是过年了呀，你要的。过大姨。没哩，皮皮吧哈，没过年，爸妈养了没过年，多加。没过年还没过年还要过，过年来过年还要过，对呀。嗯，你那边是也热的呀，啊？
ဒီမှာကတ်ထားတဲ့စာလေးကိုဖတ်ဖတ်ပြီးတော့တခါလဲပြန်ပြန်ချသွားတယ်ကုမ္ပဏီကိုလည်းဈေးချမှုပြောလိုက်အောင်ပြောမှာပါပြောလဲပြောထားပါရဲ့အခုလဲဈေးလဲချပေးအောင်မှာအခုဘာကြည့်စီထိုက်ချပြန်လို့ပြောမချမ်းအော်တွေ့လားဒီမှာသူများပြည်စီကိုဒီလိုဆောင်ထိုးထားတာဘယ်လောက်လောက်ပြောဆောင်ရမှာလဲအဲ့ဒါကိုသွားတယ်ဟောလေရောင်းပေးနေတာပဲဟာရောင်းပေးတယ်ကိုတော့ကဘူးဘူးတော့ဒီကိုတော့ကြည့်ဒါပြန်လာပြန်နေစားဟာပါဘာလုံးမလို့တော့ကဲဒီမှာကြည့် mouth spray ကပ်စားလိုက်ဟာလိုက်မွေးလားမွေးတယ်မွေးတယ်ကဲမွေးရဆိုလို့ရှင်ဒါယူလာလိုက်တပလင်းမှာ900ပဲရှိဟာ900တော့ဟာ900နဲ့ဘလို့လို့ရောက်ပါလေဟာမများနဲ့လေးပလင်းယူလို့ရှင်လေးပလင်းလက်ဆောင်ပေးမယ်ဆယ်ပလင်းယူလို့ရှင်ဒီရိုးနာမှာဖက်ရှင်ရှိုးလက်မှတ်တစ်ဆောင်ကဟာဖက်ရှင်ရှိုးသွားတင်တာနဲ့ဒီ900ဘူးလောက်ကြီးဘသူကယူကြောင်ဘူးကြောင်တော့ဝယ်ပါလေဟာမများနဲ့ဒီမှာတင်လာလိုက်နေနဲ့ဟာပေးအော်ကဲစီလူရယ်တန်းနေပြစီပါစစ်ခါဟောပါပြစီလေးစမှာလို့ကောင်းထားစစ်စမ်းမများနဲ့လေထားရမလားမထားရအောင်ခေါင်းပြာနေအောင်ပြောဦးစခေါ့မဲ့ပြောထားရမလားမထားရအောင်ပြောလိုက်ပြောလိုက်ချော့ချော့ဟေးဟေးဘိုးရင်ကျန်လာလားကိုကသားပြည့်စုံနေစလုံးလောကျော်ထားရဘူးလေအင်းဒီကရှိရမှာကိုမြင်တဲ့လူနဲ့သူနဲ့ကြောက်စားနေရတာဒါမဲ့ဒီကြောင်ချင်းအားနာပါလေဒီဘာအားနာကြလို့လဲကိုယ်ဆက်တာပြုတ်တာဝါနာပါပါလေပြီးကိုနေလည်းပဲဆိုအားနေရလေကိုပြေဆုံးပြလာမယ်ဆောင်ရမှာမဖြစ်သေးတာအရင်အိမ်မှာတော့ချက်ဖြစ်တယ်ဟင်ရက်ရက်တည်းကဆုံးသွားပြီလားဟင်ပြေဆုံးတာ၄နှစ်ရှိပြီဘာလို့ဆုံးလာကိုပြေမပေးတဲ့မဲ့ပေးရတာဟိအုံနောက်ပြေတော့ပြက်တာကိုမိတို့ရစိတ်ကြရင်းရတယ်တော်တော်နှိမ့်ဆက်ကိုမြန်လေးလက်ကြောင်ရုံးမှာအိမ်ရှိရတာနဲ့ငါတို့အဆောင်မှာနေတယ်လို့ဆင်းသွားတယ်ကိုဟားမေလို့မရဘူးကိုနေကိုပိုင်ဆိုင်လို့ရှိရအားလုံးကိုမိတွေကယူသွားတယ်ကိုဖေကတော့ချစ်ပါတယ်အဲ့ဒီမိမရေကိုရဒီပါလေတိုက်တဲ့ကားရဲ့ဆံနဲ့အကုန်လုံးသူ့နာမည်နဲ့အကုန်လုံးကျွဲသေးပါဟဲ့ဟဲ့မျိုးဖေရီဒီကောင်ကကိုနေမထိုက်လို့လည်းအောင်မရဘူးပြည့်တယ်ဒီစိုးရထိုက်လို့ရအောင်ဒီကြာသေးနေရင်းရှင်းပါလေနော်ဟိုလက်ရံကမှဘာမှမရှိတော့ဘူးလားဒီကြာပြရချင်းပါကိုမစစ်ကြောင်ရှိတယ်မင်းရဲ့ဆုံးမကိုတို့အရင်စစ်တာလည်းဟာအများနဲ့အားကိုးရတယ်ဒါမှမဟုတ်ကြောင်ကိုကိုပြစ်သွားရဟာဒီကကိုမင်းရောက်ခွာရတဲ့အကြောင်းကတော့ကိုကအခုလိုစားတော့ဆိုင်ရောဆင်းလိုက်ဆိုတော့ကိုမကြိုက်ကိုခပ်ဖို့မင်းမလို့ဆိုတာထင်ပါတယ်အဲ့ကြောင့်ကိုပြစ်သွားတယ်ကိုမင်းဘာလဲကောင်းပါရဲ့ဟာအမကလည်းသူကမရတဲ့ဆက်ကြမှာဒီမှာနေတယ်ပြည့်တဲ့တော့အင်းဆိုဘုရားဒီတိုင်းနဲ့ဆောင်းမယ်လို့ပြည့်အင်းကြည့်ကောင်းလားနားတယ်သိလားပဲဟိုလက်ပြားလေအလားပြန်ဆိုင်မှာသင်နေနေပါညာတက်ဘူးလားမတက်ဘူးပါဘူးကိုလေးဒီလိုလိုတော့လုပ်ရေးကြတယ်ကြာတော့သင်ပြန်လာဒီမှာပုံပြနေလာတယ်ပြေးထားချင်းပြောဒါတော့ဒီမှာဆောင်းကြတယ်ဒီလားမင်းမင်းလေးပါဦးအဝေးလို့နေတယ်အခုမမေ့ဆိုဓာတ်ပုံပို့ထားတယ်မမေ့ကစပတ်ပါလေအဲ့တော့ဟိုသူပြန်လာမှပဲစီစဉ်ပါလားပြန်လာမှလားဘာလို့မသိပါဘူးလဲပြန်လာဘယ်တော့မှလည်းမသိပါဘူးအဲ့တော့သဘောတူတူသားလားဟင်းဟိုသူ့ဘက်ကရောသူ့ဘက်ကရောဘာမှမပြောတော့ဘူးသူစင်ပြေရဘောသဘောတူတူသားဆိုနေတာရှိတယ်ဒီကုသမီးသားကကိုယ်နဲ့ဆိုင်ပါလားနော်မစားသေးဘူးဒါကတော့ဘယ်တော့မှဒီဘက်နေတာကိုယ်နဲ့ပြန်စားမှာဟင်းဘုံမစားသေးတော့ဘူးရင်ပြည့်နေကိုခင်လိုက်တာပါ။မခင်ဘူး။ဟာ?မခင်ဘူးချက်တာလို့ပြောမလို့။တော်ပါပြီဟာ။ကျွန်တော်ကတော့မပြီးသေးနောက်တော့မစင်ပါနဲ့တော့။ခင်လာပါအေးရလည်းတက်ချက်သွားပြီလား။ကိုလည်းတော့သွားမှာ။ဟင်း။ဖြည့်ပြသွားလို့ရှိရင်လေပိုးမြန်ပြောက်ပြပြင်းမဆန်ရတာဒီပါ။ဒီကိုလည်းဆိုင်ခေါ်သွားကျင်တယ်ဒါမျိုးပိုးမြန်အေးရစ်တယ်မှာဆိုလို့ကိုတော့မိုးဆုပ်တယ်။ပိုးမြန်လည်းတိတ်လိုက်ချင်တာပဲ။ကိုရီသားလည်းကိုမေးစီရော။ကျွတ်အဲ့လိုညာကြီးလိုက်တာသိမကြိုက်ဘူးဟာကိုတို့ဒီမှာဆိုတာကြတော့နည်းနည်းပါဆူညာညာနဲ့ပြောပြောရှင်ရှင်တော့ရှိရပါလိမ့်ဒါပေမဲ့အေးဆေးပါဘာမှမဖြစ်ဘူးဘာဆိုင်လို့လဲမောင်ကအဲ့လောက်ဆိုရပါလေဒါဆိုစင်ဒီရဲ့နေစင်ဒီလိုက်ချက်လေဒါပြောရတာကျန်တာပါဘာလိုက်လားဟဲ့မောင်ကဘာဖြစ်ထားပြအောင်လဲပြည့်စုံကုန်ပြီလားအေးကုန်ပြီရပြီအဲ့ဆိုရှင်တို့ကားပေါ်ဆောင်းလိုက်ငါပတ်သက်ရှင်ပြန်လိုက်တယ်ဒါဆိုပြီးတော့မတို့အေးတော့ပါဘာကိုမေဘာလို့ခင်ဗျာမ
ไม่เสร็จแล้วนะว่าไม่เสร็จแล้วจะยังไม่เสร็จอะไรยังตะคุณนี่ขาวผู้เจ้าไปบอกสิได้หรอไปได้แล้วที่เรามูลได้ยังอยู่เลยตะขามันจะมูบ่มันได้ใหญ่ไม่ใหญ่แล้วขอว่าอย่าว่าเพื่อมูลได้บอกว่าซาต่อยันเนี่ยนะเขาเดียวเด็กเจ้ามาตัวเด็กเขามาทำไมก่อนซาไอ้มาซึมมาซ่อมก็ทำไมมูลต้นน้องเปียกเดียวอะไรอะไรชิวเนี่ยเขาจะไปตัวเด็กบ้านซาเด็กเล็กจังเลย รู้ก็คือสิ่งที่ว่าอ่ะยังไงเอาเรื่องของมันสิจ๊ะทีนี้เราจะมาที่นี่มันนี่ก็เป่ามุ้งลิ้นเสียทว่าจะเป็นซ้ำอ่ะทำไมทำไมไม่ยังคิดเลยจะเสียอ่ะเอาเยอะไปกว่าเอาไปซ้ำเลยตรงนี้ถ้าเอาไม่ได้ซ้ำมันก็ไม่เสียอ่ะเฮ้ยที่ดูเนี่ยเดี๋ยวเราบุ๋นเลยโอ้ยน้องเลยนะวันนี้ที่สั่นเนี่ยเสียมาสั่งอะไรด้วยล่ะยังจะรู้ไปสั่นอะไรกันแล้วเนี่ย มองกันมาเรื่องสามชิ้นที่มาสร้างอะไรบ้างเออจะไว้หรือเปล่าเขาบอกเรื่องสามชิ้นที่มาสร้างอะไรบ้างนี่ก็ยังโทรกันเหรอฉันเอาเหล็กปูไม่เห็นเราแค่ไหนมาเลยโอเคโอเคที่มาสร้างอะไรบ้างโอเคให้แค่มาพูดถึงเรื่องนี้แล้วไม่รู้จะมีจะมาหรือจะมาเนี่ยต้องบอกกันเลยฮะแค่มาไม่ละจะมาหรือว่าเราเลยยังไม่ได้ใช่ไหมไม่ต้องมาแล้ว เราเราต้องมีเนี่ยอาจารย์เราโทรเราเองเฮ้ยที่เป็นนะเอาไปเอาไปตอนที่เป็นไปแล้วกันได้ไหมเนาะฮัลโหลอ่าหนูเรียกคุณเราช่วยเยี่ยมดีแล้วเนี่ยพ่อไอ้เนี่ยมันแน่นดีเลยว่ะเราเดี๋ยวไม่รู้จะทำยังไงแล้วเดี๋ยวเราต้องจ้างใครบ้างอย่าว่าเช่นเดียวกันเช่นเดียวกันเดี๋ยวตาทำยังไงอ่างั้นเดี๋ยวเราต้องอ่าตั้งกี่วันอะไรนะก้องอะไรนะพ่อเนาะงั้นเดี๋ยวมันจะต้องไปดูหู เดี๋ยวนี้ทำอะไรเสียไปแล้วก็มาเรื่อยๆตลอดเลยว่าว่าเลยอย่าอารมณ์เลยกูเอ๋เอาไปเอาไปเอาไปกูบอกว่าอยู่กับกูเลยกูไม่ได้กำบังเลยอย่าอย่าด่าเนี่ยเราไปจำเดี๋ยวเลยไอ้กิจการที่กูมาที่กิจการเยอะๆนี่จ้าฉันเล่าได้กิจการฉันเล่าดีนะเอาไปอย่าเอาไปอย่าไม่ใช่หรอกมาเนี่ยไปจำที่กูก็เลยอ่ะฉันเอาที่จำมาได้แล้วฉันเอาไม่ใช่กูไม่ใช่จะต้องเช่าเลยอ่ะฉันจะเลิกไปเลยมาต้องเลิกไปได้เลยกว่าเดี๋ยวนี้จะทำอะ
သိကြရေးရပဲသိတယ်။ဘုံပုံမြင်တယောက်တည်းမဟုတ်ဘူးလေဒုက္ခရောက်နေတာမသိဘူး။မှန်လေအဲ့လိုအောင်ဖြစ်နေတယ်ဒီခါတည်းယူလိုက်ပါတော့ပါ။ယူမှာပါဗျာယူမလို့ပါပဲနော်။သူ့မိပြန်မရောက်သေးလို့စောင့်နေတယ်
เอ็งนี่โน่เลยมองยอดเลยดูมาทุกเดือนเนี่ยสิคุณเดินมาเข้าโลกเอ็งรู้จักคุณนี่เป็นประชาชนจะไปมีเลี้ยงตัวเนี่ยเราเทียบตัวลงเสียใจมันแน่กันเลยจะลงเสียใจคุณรู้ได้ที่ฉันจะไปยืนในท่าใจเอี้ยวเนี่ยจะคุ้มเสียเงินจะเปล่าเนาะรู้สึกจะมาโน่เลยจะรู้เรื่องรู้ว่าเทวดา ไม่เห็นไปรู้ลูกเหรอฮะผมเห็นข้างบนข้างบนเห็นข้างบนว่าทำไมนั่งไม่เจอเอาคนเดียวเดียวเลยไม่เนี่ยงานเนี่ยทำไมจะไม่ใช่เราไม่ชูเนี่ยชูว่าอยู่ในยูเอ็นยูเนี่ยสองไม่เนี่ยงานอะไรที่จะพูดกันดี这个金呢，在咱秀哥的秀呢，秀宝，你来，看看我秀宝，他妈你来吧。你看那后面那地啊，真没戏，是都得撇得翘了些。那多些米。好，你要来这不来，你来。哎，怎么不要这么着？是吧？ 你那不明白，看不了片。等下今天片里面，没有内单对联嘛，今天晚上。先进来那地道嘛，表哥。地道都没地道了，怎么就把我们输了？怎么来安排的吧？你家先不加给，那下面没嘛，就是嘛，先弄点那个包子，啥的嘛。哎，俺弄点那红米汤，素片的，都看不起。俺把地道都要写，俺都对比了。哎，没路了，俺得表哥拿来撇了嘛，都是俺表的。 这说明没什么，什么为难。哪个真的上周边差别？没有那个的，你们凑合，你凑合下来可以，那我们去。这苦这苦，走路行，没事，你路要路嘛，对吧？怎么俺老表刚才说没去？没有嘛，要不现在才表点么路？包括意思的你吧。搞完，那就是装嘛。 明天把拉给买路，你给交给路家。交给路家哪一位？你老板呢？交给吧，路就有大大交吧，交给吧。拜拜，那就算了。 มีเลยจะมาเจียนทะเลาะอะไรถ้าเราจะมีเลยมวยเนี่ยจะไปอะไรมวยเนี่ยจะส่งไว้ไหนแล้วจะมีแต่แค่ปัญหาตรงนี้อะจะมีเลยเพราะว่ามาพี่ไปเที่ยวไปสิอะจะมีพี่ไปอยู่ทะเลาะสิมาก่อนตรงนี้ชีวิตมีเนาะจะมีเล่าเสียงออกมาพี่เล่าไปอะเดี๋ยวจะมีสื่อมาสื่อแก้หอดยาเน่าพี่ไปมาสู้เราบอกแก้ทารีวันนี้แหละเอาดีนะ ลูดีเนาะลูดีสระนี่ไม่รู้จะเอาไว้ละบ่ตมีเลยเนาะแกดีละตมีไม่เนี่ยตมีเล่าสนาวเล่าไปไหนตัวแค่ปลาตมีเนี่ยซีดีสระยืนนิ่งยาเลยตมีเนี่ยถ้าเกิดว่าตมีตัวอะไรตมีมาตมีเล่าสนาวที่เดียวไปสิเลยแต่ตอนนี้เราไม่อยากไปกับตมีเลยเนี่ยบ่แค่ว่าเดียวแค่ว่ามันเนี่ยเราบอกงาตมีเล่าสนาวเที่ยวไปเล่าไปไหนแกน่าจะเต็มก่อนเลยนะ เอาดีไหมเนาะ รู้ระดับนี้ไปแล้วจ้ะ ดีกว่าเต็ม
ူးလဲကိုကမောင်းပြောနေတာဟေးကျွန်တော်လည်းအလုပ်တွေစက်တိုက်ဖြစ်နေတယ်ဟိုပြရင်ထွက်လာဟေးဟိုဒါနဲ့ဥအပ်ထားတယ်ဟိုပန်းအိုးတွေနဲ့ပြုတ်စီကိုပြီးပြီးပါပြီတော့အပြီးရင်အဲ့ဒီပစ္စည်းတွေအတွက်ကိုကြော်ညာဖို့အတွက်စီတမီကျွန်တော်အခုထွက်လာတဲ့လင်းလေးတွေသတင်းစာဆက်ဖို့ကျွန်တော်ဖြစ်ထက်တာလေဒီပြညာရဆန်စာတက်နေပါဝက်ရှိတယ်ရိုက်ကြည့်ပါဦးဟာတဲ့ဟုတ်ပါလားဟေးကုလားအချိန်တော်တော်တွဲမှာအလုပ်တွေတော်တော်ပြီးတာမင်းတို့လူငယ်တော်တော်လုံးလုံးနေတာပဲဟမ်ဒီလိုပါဦးရအလုပ်ကိုတစ်ဆိုင်မှမအချိန်ကြီးလုပ်နေတယ်သူကလည်းဒီအချိန်ကန်ပြီးသွားတာအေးအော်ကျောင်းနဲ့ကိုကမောင်းဦးငွေဘယ်လောက်ထပ်ပေးရအောင်ဟုတ်ကဲ့ชิตติ้ง6000กว่าชิตติ้ง6000ก็ก็มีเลยเอ้าตัวแชกเยอะไปแล้วเอาเถอะขนาดนี้ก็เอาเฮ้ยพ่อนี่กําลังอะไรฮะชาติพ่อตัวช้องจิเสียล่ะฮะดูๆจิช้องจิเสียล่ะเนี่ยนี่จิเสียล่ะครับตําหนิมาโอ้พี่ตื้อตําแหน่งอะไรขึ้นအဲ့ဒါဆိုကျွန်တော်ဟုတ်ရပါတယ်။သမီးစားနေတာ။ဟုတ်။မနေ့ကောင်မေးရလား၊ညနေကောင်မေးရလား။ဒီကောင်တော့ကျွန်တော်ပါရ။အဲ့ဒါကိုကွန်ပျူတာပြောလိုက်။အရရနေပါသေးတယ်ပြောရတဲ့။ဂီတာဆက်ပြီးနေပါ။ကျွန်တော်နားထောင်နေဥစ္စာမှု။ဒိဗျာဘယ်နဲ့တန်းရောက်လဲ။ဆက်ပြ။ဒါမိသားတော်ပါ။ရှင်းစရာတော်တော်ဝါမနာပါနဲ့ကျေးဇူးတင်ပါတယ်။အခုစီးရင်းလုပ်နေ။ဟုတ်လား။ကျွန်တော်ကတော့ဂီတဆိုလို့ရင်ဒေးတောင်ကြောက်မှဖြစ်တယ်။ဒေးတောင်စတူဒီယိုမှာတည့်ရင်သာတင်ပါပြရ不留了，哥哥忙了，子敏。好的，子。子，今天子敏收入多少钱了？费明明变了喏。哈，子敏，俺俩费费表么喽？今天费费不老嘛，稍稍变么啦？那样子敏。哈，老没关，费子。给吧，子敏耶，费费哥哥忙了，自家表么？费费我忙我背上。哎，往去哪里？费明天变了喏，去哪干呢？费爷。哇，费爷，帮去哪表现了嘞？好好。ဟုတ်ကဲ့ကျွန်တော်အေးဒီမှာဦးရဲ့ဧည့်သည်ကွာရောင်းနေလို့ဦးဘလို့မှဆော့ဆော့ပြန်လာလို့မဖြစ်ဘူးတို့ဟိုကိစ္စကွာအဲ့ဒါသေချာဆုံးဖြတ်ပေးမယ်ဟိုဥက္ကဋ္ဌပါပါလာလို့အဲ့ဒါကြာမယ်ဦးနော်ဟုတ်ကဲ့ပါကျွန်တော်လည်းအဲ့ကိစ္စသိချင်လို့လာခဲ့တာအဲ့ဒါဆိုကျွန်တော်နောက်မှဆက်လာခဲ့မယ်လေဟောမောင်ရဲ့ဟိုမင်းဦးကိုတခုခုညီပါလားကွာနင်အားအားရလားအားပါလေဦးပြောပါဟောဒီလိုကွာဦးသမီးလေးပြာကဒီနေ့စတူဒီယိုမှာတန်သင်းနေရရှိလို့တဲ့အဲ့ဒါဦးလိုက်မပို့နိုင်ဘူးဟုတ်ကဲ့အဲ့ဒါကျွန်တော်ဘာလုပ်ပြရမလဲမင်းလိုက်ကပို့နိုင်ရလားဟိုမင်းပို့ရုံနဲ့ပို့ပါအပြန်ကြတော့ဥဝင်ကြုံမှာပါရပါတယ်ဦးရဲ့ဟိုလက်ပြဦးစိတ်ကူနေလို့ရှိရင်ကျွန်တော်ပြီးတဲ့ဒီထိုင်ဆောက်ပေးလိုက်မယ်လေစတူဒီယိုဆိုတော့လူလဲစုံရမလားဟာဟိုဦးစိတ်ချက်လက်ချက်ပြရအောင်ကကျွန်တော်ပြီးတဲ့ဒီထိုင်ဆောက်နေတယ်ကွာဟာကောင်းတော့ပေါ့ကွာစိတ်ကောင်းတော့ဟုတ်ကဲ့ပါစိတ်ချပါဦးဒါလည်းအဲ့ရတယ်ကျွန်တော်စတူဒီယိုလေးဆိုတော့အားနာကြရဲ့တောင်းကြည့်တယ်အားနာပါနဲ့ကျွန်တော်ကအတန်တန်းနဲ့စတူဒီယိုလေးရောက်ခွင့်ရတော့ပြီးတော့လေးကချင်းဆိုတော့လည်းနားထောင်ကြည့်ဟုတ်ဆက်ခဏဆောင်အိမ်နေတယ်လား
မိတ်ဆက်ပြရအောင်မလားဒါကိုရသမီးလေးလိုက်ကြတဲ့သမီးလေးဒါကမာလာတဲ့ဟောဟိုသမီးဖေဖေကိုခွင့်လို့ပါလို့ပဲတောင်းမအောင်မယ်သမီးကိုကြိုတင်ပြီးပြောလို့ရှင်သမီးဖေဖေကိုကောင်းမှမှာဆိုတာဖေဖေမပြောခဲ့ဘူးအဲ့ဒါဟိုဒီနေ့ပဲဖေဖေတို့ရုံတက်ပြီးလက်မထိုးခဲ့ကြတာသမီးမလားကိုကားရချားရရှိတယ်မြေကြီးချားနေနော်ကိုသမီးလေးချော့တာနော်သမီးလေးကအဲ့ဒီပုံစံတော့မလုပ်ပါနဲ့ပေါ့အဲ့ဒီပုံစံလို့တော့ဖေဖေပဲသိနေရတာဖတ်တယ်မှာပေါ့သမီးကပြောနေပြီးရတယ်ခင်ဗျာလို့သိနေတယ်ဘာမှလာမရှိရတယ်သိရခက်ပါလားသမီးကသမီးဒီအသက်ရွယ်ရောက်တဲ့အထိဖေဖေပဲသူ့ကိုစောင့်ရှောက်ခဲ့တယ်မဟုတ်လားအခုဆိုရင်တမီးကိုကိုသင်းသိမ်းနေနေရရောက်ပြီမသိဘူးသမီးတမီးပြရတဲ့အမေပြရပဲရှိတယ်တမီးဘောကအမေလည်းမရှိသေးဘူးဟုတ်ပါလေခင်ဗျပြောတာလည်းဒီမာလာကိုအမေတော်လို့ပြောတာမဟုတ်ပါဘူးတမီးမာလာကိုနည်းနည်းလေးနားလည်ပေးပါတမီးရဲ့လုံးဝနားမလည်ပေးနိုင်ဘူးဖေတခက်ပါလားတမီးရအဲ့ဒါဆိုရင်ခုမှရောက်လာတဲ့မာလာဘယ်လိုလုပ်နေရမှာတော့ဟမ်ဖေဖေနဲ့မာလာတို့ကတမီးမျက်နှာကိုကြည့်နေရမှာဟာတမီးကမင်းရဲ့မပေးပါနဲ့ဖေยาเปเปโยใส่ทันหนอมนี่ว่ะตะมี้ไอ้หมอซินฮะบะลุบะลุตะมี้บาเปียวไล่เดตะมี้เนี่ยเปเปตะมี้เปียวอะลุตะมี้ไอ้หมอซินเปิ่มเลยลุเปียวอ่ะฮ่าตะมี้อ่ะเปียวรอล้วยไล่ตาตะมี้อ่ะไอ้หมอซินเปิ่มมาซื่อตะมี้พามาตั้วนี่มาเลยกะเปียวซะยาเลยอันนี้แล้วสิมาตั้วนี่มาตะโลได้ยังไม่รู้ตู้เนี่ยตู้กูจะตะโลไล่ตาโอตะโลလေကလည်းတော့နည်းနည်းပြောပြရအောင်ခါနေလေပြရဲအဲ့ဖေရောက်ပြီဟုတ်ခါနေလို့ဒီစီစီကားထဲကြောင်နော်ဟုတ်တယ်ပြောတယ်ဒါလေးပေါ်လိုက်ပါဟုတ်တယ်လေပြ။ဒီကလေပြစီကိုသွားဖို့အခုညတောင်းလို့လာရမလား။ကျွန်တော်ကိုယ်လည်းလေပြစီလာခြင်းလို့ပါ။အိမ်ကိုပြန်လိုက်ဖို့ဆိုမခေါ်နဲ့တော့။အိမ်မပြန်ဘူးအိမ်ပြန်လိုက်ဖို့မယ်။အဖေတို့လည်းလေပြတယ်။ကိုယ့်အိမ်ကိုပြန်မှာတော့။ဟုတ်တော်ရင်အန်တိုင်းမှာနေ။ခင်ဗျာတစင်းဆိုတော့ကိုယ့်ပြင်လို့သားချင်းတော့အာမခုအောင်လေ။ပြီးတော့ညီအောင်အားနာဖို့လည်းကောင်းတယ်။အိမ်ပြန်နေတော့လည်းဖို့ပဲ။เรียลิเปียวฉิดตามหมดบาลูไม่ฉิดออกมาเลยเลยดีตะมี้นี่เปียวเลยชื่อเลยจ้ะทีนี้มาเลียเปียวแต่เกียวซ่านนี่ชื่อนี่คุณครับเลียเปียวเลียเปียวไปได้ปูไปดูซ่านมันที่ชื่อเลยเนาะไม่ฉิดหรอไม่ฉิดน่ะชื่อหรอบาลูไม่ฉิดอ่ะฉันเอาเลยကတော့ကျွန်တော်မပြောနိုင်ဘူးလို့အခုကမပြောလို့ဖြစ်တော့တဲ့ခြေနေရောက်လာပြီကြာသူစိတ်ကြည့်တင်းမထားနဲ့လေခေါင်းရင်းထားပြီးစဉ်းစားကြည့်တယ်ဦးလည်းပုထုဇဉ်လေးသားတယောက်ပဲဒီနောက်အိမ်တော်ပြုတာကြီးကအဖြစ်ကြီးတစ်ခုလို့ပြောလို့မရပါဘူးလေကြာလေပြဒီရွယ်ရည်ရောက်အောင်ကျွေးမပြည့်သူဆောက်ရှောက်လာတဲ့ခြေသူကိုပဲလေးမတိမှပြုလိုက်ပါတော့နော်ဒီပြားရှိခီးအတွက်ကိုလိုညောင်းအလာဘတ်တို့လုဆရာတွေများရှိတယ်လေ။ဒီပြားကိုဒီပြားကိုဒီပြားကိုကိုနေဒီလိုပြန်လိုက်ဆိုYeah.
Mau? Macam mana? Saya yang sekarang. Kau ni dah, wah, terjaya jadi awak ni. Kau tu ikhlas, dia tu ikhlas. Wah, kau. Kau tak mesti orang yang semua mahu nama saya. Kau tu apa mahu nama saya ni? Belum mahu jom dia jom si. Oh, saya ni. Kau dia jauh dia. Apa dia lebih jadi? ที่มาเลยมาเองที่จะมาเชื่อมต่อที่ไหนที่อ่ะที่ไหนเลยเลยจ้ะเออมองเลยกว่าแกตัวมาวิมองที่ตัวเลยตัวเชื่อมเลยเลยจ้ะมองเลยมองจังมันเองน้ำตาลเลยเนาะที่ก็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 ที่ก
ာလေးဒီပြပုံမှာမောင်နှမစိတ်ထားရေဂျိုးသားတော့ဘယ်တော့မှယုံကြည်ကြပါဘူး။ဘာမှမရှိတော့ပါဘူးအလုံးလုံး။ဟာ။ဘောကဘာလဲစိတ်ဝင်နေတာဟာ။ဘာလဲစိတ်ကြီး။ဘာမှမဟုတ်ဘူး။စသောင်းလေးပြန်ဖမ်း။ကိုယ်ကလေးပြပုံကိုယူတယ်ဘာကြီးလဲ။ဟုတ်ဒီဝိုင်းကောင်းတော့လေလက်ကြဘုံတွဲပြီးရည်ရှိရတယ်မပြောတယ်တော့အစိုးရဖြစ်ချင်တယ်လေအခုလိုကြေးခါစိတ်ခါကြားမှမရှိတော့ဘောไอ้เปียโหน้าเลยอ่ะแม่เนเน่บาบาပြောကြည့်ပါไอ้ဒီဘက်ကောင်းတာမိမကိစ္စနဲ့ပတ်တယ်ဒါပေမဲ့ပြက်ချီပြောတာပဲညာဒီလောက်ပြောတယ်သူဆိုလို့ရှိရင်ဒီလောက်ပြောရင်နားလည်းဘူးကောင်းပြီသင်ရင်ဘူးကောင်းတော့ဒီဒေသနဲ့ပတ်တယ်ကျွန်တော်ဘာမှပြောအကုန်လုံးသိခံတယ်အကုန်လုံးလိုက်လုပ်ပြီးရစသရဒီဝါဒနာကြီးကိုမစွန့်လို့နိုင်ဘူးတင်းဆိုခြင်းကကြီးရယ်ကျွန်တော်မကြိုက်ကြကြဒီစီးကျူးနဲ့ဒေသပဲကျွန်တော်လိုက်လုပ်ပြီးရတာပဲသူစရရပြောတာဒါလို့ချင်းအနေတိုင်းတော့ဆင်ကျင်အခုဒီလိုရေးကသူအနေတိုင်းမတက်လို့ရုပ်ပါလားညနေကျဒီကိစ္စအပြတ်ရှင်းလိုက်ရောဟုတ်ပါပြီသမီးလေးရောသမီးလေးအောက်ကသူခဏရှိပါလေခဏခေါ်ပြောตื้อเนเน่โตดาวะเนเน่ตื้อบ่าลุกไปได้มั้ยสิย่าวะตื้อเนเน่เนี่ยขึ้นน้ําอยู่ล่ะก้องๆตื้อนี่ตื้อบ่าได้ขึ้นมั้ยทําไมจะบ่าขึ้นบ่าได้ตื้อตะคู่ขึ้นเนี่ยพี่ๆก็ป่วยมาเนเน่เจอกันตื้อမောင်သမီးကိုအတွေ့မခံဘူးပြီ။သမီးပုံစံတော်နဲ့သူရှောင်းနေတယ်။သူသမီးကိုစိတ်နာပြီးမောင်းသွားရင်တည်း။သမီးကိုသူကမောင်းမှာ။သမီးသိပါရဲ့ပြီ။သမီးတချင်းဆိုတာမကြိုက်ဘူး။သမီးရှင်။ဖေဖုန်းဝင်လာ။ဟုတ်ဥစ္စာနေပါဟိုကိုကမောင်နဲ့ခဏစကားပြောရင်လို့ပါခဏနေတော့ကျွန်တော်ပတ်တိလိုက်ပါဟိုဦးသမီးလေးအတွက်အရန်ချင်းကြီးတယ်လို့ပါကွယ်ဟိုဦးစကားနည်းနည်းပြောရင်လို့ပါဦးမြတ်တာရက်ခံပါတယ်ပါကိုမောင်
ူမှာရွေးချယ်ကြနှစ်လမ်းရှိပါတယ်။သူသိဝါဒနာပါတဲ့တချင်းနေပြီးတော့ကျွန်တော်အဲ့နှစ်ခုတည်းကသူ့ဘဝနဲ့သူမြန်နိုးတဲ့အရာကိုရွေးချယ်ပါတယ်။ခုတော့ကျွန်တော်အရန်အားနာပါတယ်။ဒိဋ္ဌာကျွန်တော်တကယ်ဖြစ်တယ်ဒီလိုဒီကျွန်တော်ရွေးပါတယ်ပါလာလေဒီကြောင်းတော့မဟုတ်အဲ့ဒါစဉ်းစားကြမလို့ဦးလေးမောင်ရဲ့လက်ရတစ်ချင်းကောင်းဖို့ပဲရေးကြည့်မကောင်းတင်ပေးနေတာဟာကွာမောင်ရဲ့ကောင်းကောင်းမင်းတစ်ချင်းကောင်းတယ်မဟုတ်ဘူးလူကကောင်းရတယ်နော်ဒီတစ်ချင်းကမင်းကယူဆိုင်နေငါ့ကိုကြောက်ရှိတယ်တော့မဆောင်လားတဲ့ကွာလက်ရကိုလို့ကိုဆက်လောက်မှာပဲမောင်နဲ့မတွေ့ခင်ကလေးကဒီဟာဝါသနာပါတယ်ဆိုတော့မောင်သိတာပဲမသိဘူးကွာကိုဆက်လောက်ပဲကောင်းစိတ်လုံးချင်းလူမင်းလုံးချင်းဆက်လို့ရတယ်ဖြစ်ပါဘာကိုစမ်းသားနေလဲမဖြစ်ဘူးလားပြောတယ်လေးပြောင်ကြာတကူကူဖြစ်နေတာပဲကဲပြောင်မပြောလို့ရှာကိုမြင်သိနေရမှာလေကိုဒီကပြောင်ရင်ကောင်းမလားလို့စဉ်းစားနေဘာဖြစ်လို့လဲမလဲလေးပြောင်မောင်ကဘာပြောသွားတာလဲဟာမဆိုင်ပါဘူးကိုစမ်းသားနေတာဒီကြောက်တော့သူ့နဲ့ကိုလည်းမသိတာလေးပြောင်လေးပြောင်တို့မညာနဲ့နော်မောင်ကလက်ကြောင်ဒီညနေပဲရွှေ့ခိုင်းတာလားအဲ့လိုတိကျရတော့လည်းမဟုတ်ပါဘူး तू စိတ်ပူနေတာတည်းဟာကိုမြင်ကိုနဲ့တူနေတာစိတ်ပူနေပုံရပါလေဟာကွာမောင်ဘာချောင်းလုံးနေမှလည်းမသိဘူးပိုးမြန်ကလေးမမဟုတ်တာမောင်လက်ကြောင်အဲ့လိုပြောဖို့မသင့်ဘူးကဲလက်ကြောင်အဲ့ဒီကြောင်နေမိလိုက်တော့နော်ပိုးမြန်လေးလက်ကြောင်သိချက်တာမုံမုံနဲ့တော့သိလားပိုးမြန်ကတော့လေတငယ်ချင်းပဲဖြစ်ဖြစ်ရီးစားပဲဖြစ်ဖြစ်မနေ့ဘက်ကနေပါရက်တီမှာပဲမောင်ကဒီကိစ္စမှာသူဘာမှဝင်ပြောနိုင်권လည်းမရှိဝင်ဆော့ဖက်ပိုင်권လည်းမရှိဘူးလက်ပြပြန်မပြောလိုက်ဘူးလားဇ
จะมาปะสันเลยจะมาง้านี่ล่ะวะลูกโอ้ทีนี้สาปะสันเบบี้อยู่ก็เปล่าไล่ไปมาตึกซูล่ะเว้ยกว่าแม่งเกลี้ยงเที่ยวก็มีเมียเนี่ยส่องเนี่ยทวินซ้อเลยตะกี้หล่นน่ะเว้ยตัวโคเป็ดซี้นี่เลยโตเทียนน่ะกว่าบุญเนี่ยมายอมที่ตึกขาจะมาซื้อเงินมาวะตึกขาที่ชิ้นซูล่ะมาตึกหลุล่ะอ๋อหนูอ่ะกูเจอไล่นี่อ่ะกูทะชิ้นสวยเลยกูเจอไล่นี เจ๊ญญ่พ่อมากว่าตะตะลงมายีซาเนี่ยเอาไปท้าออกไปดีเนี่ยมาลาส่งอ่ะดิเกษยูยูดาดาตุยยูดาผิดเลยก็แค่แค่แล้วแหละตุยไม่เข้ามานะกว่าเมเลบยาไม่ทันเนเนตองสิเลยบยาเมนโตเมนตะตะดอทุกข์ฟีดาไม่ผิดหรอกเอ้ยดิโตอ่ะทะชิ้นนี่โจนเอาแต่ปูชิโลโจนเอาท้าแกอยู่พ่อมาชอบจี้นะนี่เนี่ยพอมีเล็ดแทบไม่ได้ซะเล็ดจะตีไปคู่จริงเราตีไปแล้วอีกอ่ะถ้าจ้องเราเราก็วินหลอกเสียมาซื้อเองปูเมียบ้ามาตีอ่ะหมดคลีโหลยูตะกาเลยเล็บเนี่ยเราจะแล้วเนี่ยตัวตีอ่ะพอเรามายีดาเดียวชื่อแกกูเดี๋ยวไปตีตีอ่ะถ้าถึงเนาะเล็บเนี่ยปูเมียก็ขึ้นเปล่ามาพอตัวกรรมกองแก่ไปมั้ยตู้สิทธิ์ตะกาจี้จี้เลยยูตาเลยถ้าแม้ตู้จนท้าไปโหลใส่น่ะพี่แล้วอะคูมาขึ้นกองยาพี่ก็คงจะเปลี่ยนไม่ได้หรอกเนี่ยแหละกว่ามิ้นเดียวลงตู้สิเนี่ยต้องชุ่งแก่พี่เว้ยตู้ยาเสียบ้ามากไม่ใช่หรอกเว้ยตู้โหลจริงโหลจริงบ้ามากไม่อยากไหนหรอกตู้ฉินเลยปูซูดีตู้ไอ้อคันบอกว่าแหละมิ้นเสนีลองเพ็ดนี่ดิฉันอะคูปูมีสีตัวละยังก็ไม่เปลาะหรอกป่าละแล้วเล็บยาอมีมีใส่จังว่าไม่ใส่น่ะก็กองค่ะไอ้หลุยไม่เข้าป่าวฉันโพเมียนสีตะคาตั้วรู้สิตู้ตะคาเล่นอยู่แล้วใส่แท้มาคันอ่ะโพเมียนเจ้าอยู่ตะตาสะสันนี่ฉันใส่กูฉันไม่ลงเลยนี่ตะแกတော့เม้งกูเม้งซินจินโตเตียเนี่ยเต็งญาณนี่ล่ะฉันไม่บาญาณรู้เป็นเล็บยาตั้งเสร็จสิเสียไม่ใช่อ่ะครับเล็บเนี่ยปัดไปจนเสร็จแล้วบ้าไม่ใช่หรอกผู้เชี่ยวชาญจนเสร็จแล้วจนอายุเนี่ยมาโหมีเปลี่ยนผู้ก็ไปจนสุดท้ายนี่เดี๋ยวแล้วส่วนเนี่ยชินี่ฉิบีเรามาส่งแค่จ้ะเล็บใหญ่โหมีอยู่ชั่วล่างไม่ดีล่ะมองลาแล้วเฉยแอ้ขันน่ะไล่เนาะก็คุณเนี่ยช่วยเหลือซะกูเอ็งไม่ทันหาไม่เอากว่าเอ็งขันมาไปไม่ตู้อ่ะลาลิเซ่สกาเดียวได้ไอ้กูทําทําก็ต้องพูดต้องพูดเลยหรอต้องพูดจริงๆอ่ะดิก็เนี่ยจะทํากัดได้ดิค่ะฮึเดี๋ยวราเดี๋ยวปอลาเดี๋ยวน้องมาย้อนนี่บดูก็ไม่เกี่ยวตะเมียนเล็ดถั่วล่ะฮะชวนอะไรไปลาดีเลยปจุมาไม่ตีอ่ะเล็ดถั่วล่ะสรอกเอเกนาเอเกนาเดี๋ยวถ้าเอาเนี่ยเอาเล็ดถั่วมาลาเล็ดก
ဦးရဲ့တဲ့သားသူတိကျနေလိုက်တာသက်သာမောင်လာကအဲ့ခံလိုက်ပါလို့ပြောတာအဲ့မခံနေတဲ့မိန်းမအခုကြောက်တယ်မျိုးကဲအဲ့ဒါဆိုလို့ရှင်လည်းကိုယ့်ရဲ့တဲ့ကိုယ့်အောင်ကိုယ်နဲ့ခံတာလားညီသားလည်းလည်းဆိုရင်းမိုံနေနေလားဒီဝဲလေးတော့ဘာတောင်းမတော့တော့ဘာလဲဒီဘောကကျွန်တော်အခုလေးတကယ်ကြီးမသိတာထလာတာဒီကားပါညီသားမသားဘူးဟုတ်ကဲ့ဒါတော့ဟုတ်တယ်။အဲ့ဒါတော့ဆရာမကြီးလည်းတို့ကဒီကတည်းကရှိနေတယ်။အဲ့ကိုမြင်ပြောပါလေ။သူ့ကိုကြည့်လို့မရဘူး။ဒီဘုရားမင်းရောဆရာ။ခုတည်းကဒီသူနဲ့ပတ်သက်တဲ့ခံစားနေရတော့မဟုတ်ဘူး။ဒါကခံစားရတော့ခံစားရတဲ့ဆုံးဖို့စိတ်နာရောရောပါနေလို့ကျွန်내ပြတဲ့လို့ဘာမှအစီအစဉ်ရတဲ့တုံးရှိတယ်။ဒီလိုရှင်ပါဘူး။ဒီလိုကြားလိုက်ပြီ။ชื่ออ่ะยีชูเนี่ยစိတ်ရှိတဲ့လူတိုင်းပါဒါလေမအသက်တွေ့နေတာဟုတ်မြင်ပေါက်ကရှောက်မပြောစမ်းပါဒီမှာစိတ်ရှုပ်ရတယ်ကျောဘာဘာစိတ်ရှုပ်တာလဲဟုတ်မြင်စိတ်မချဖြစ်နေတာဟုတ်မြင်ခံဖို့ဟုတ်ကောဟုတ်ရဲ့ဟာဟုတ်မြင် तू တွေ့တော့တေချာမမေးမြန်းဘူးလားမေးပါလေမောင်ရင်မေးလို့ရှိရင် तू စားတော့တယ်မှာတချင်းဆိုတယ်ဟုတ်မြင်မသိဘူးလားသိတာပဲစားတော့ဆက်မှာတချင်းဆိုတာဘာဖြစ်လို့လဲမောင်ရင်ပြီးတော့လက်ပြာရိုးရိုးသက်သာပါဟုတ်မြင်ဆိုလို့ရှိရင်လည်းအရင်ချက်တာသိလားထားတော့ဆယ်မှာတချင်းဆိုတဲ့သူကဘလို့လို့ရွရွသားသားဖြစ်တော့မှလည်းပုံမြင်လေအခုပဲကြည့်ငောင်းဝင်လာစီသူနဲ့သူတို့နှစ်ယောက်လေးသာထိုင်တာဟုတ်ကောမဟုတ်ဘူးဟာမဖြစ်နိုင်ပါဘူးမောင်ဟာစီသူကမိကောင်းဖခင်သားသမီးပါဘာလို့ဖြစ်နေရမှာလဲမောင်မောင်တကားလာဖွင့်ပြီးတော့စီသူရုပ်ကအရေးကောင်းဒိန်းအောင်ဖြတ်ခါတဲ့ရုပ်လက်ပြာကိုကြည့်လိုက်တော့လည်းဖယိုဖယဲနဲ့သူတို့မျက်နှာတွေကဟုတ်ကောမဟုတ်ဘူးဟာမဟုတ်နိုင်ပါဘူးမောင်ဟာသူတို့နှစ်ယောက်ကတကယ့်ကိုရွရွသားသားငောင်းလေးလက်ပြာကိုအစုံအုံမြင်နေတာဘာဖြစ်လို့လဲโอเคงอမျက်စီเนี่ยမြင်လိုက်ရတယ်ဥစ္စာကိုနေပေါင်းပိုးပြန်ဘာလို့လက်ပြဘက်ကနေအတင်းနေကဝင်နေရတာဟုတ်မှာမဟုတ်တာမောင်ရဲ့လက်ပြလေလေအင်္ဂလိပ်ရနေတဲ့ထိုင်တတ်ပါတယ်ပြီးတော့သွားစီးစုလုံးဝစိတ်ဝင်စားတာမဟုတ်ဘူးဟဲ့ပိုးမြန်မောင်ပြောလုံးဝမယုံဘူးပေါ့ဟုတ်မှာမဟုတ်တာမောင်ရဲ့ဘယ်လိုယုံရမှာလဲသူတို့ညောက်ကတကယ့်ကိုရိုးရိုးသားသားတယ်ไอ้จ๋าเองกูดีๆตะเกณฑ์ทุกข์จังเลยสิล่ะโอ้อ้าวถ้าถ้าอันนี้อ่ะดิบริ้งจุมาขึ้นเนี่ยอ่ะคุณรู้ล่ะเบยอาจารย์น่ะนี่แหละว่าลิตู้หยอกจ๋าในแล้มาตุยอ่ะอ่ะตู้หยอกจ๋าเจอไล่ตาคือตะหน้ามาบริ้งจุมาสินเต็มมาป่ะเนาะဟုတ်เจ้ดังแม้ลิโอ้เมียน่ะตูป้ามาไม่ติเนี่ยเตยมาตบอจ๋าเลยตูดาเตยไปเลยสิตู้หยอกจ๋าอย่าโหกามาในเนี่ยอยู่တော့มาအဲ့တော့သူတော်တိသွားခဲ့ရလို့ရှင်သူဘလို့မှအပြေဖြောက်မှာမဟုတ်ဘူးနော်ဘဝကူရမယ့်အချိန်မှာဘဝကူမကောင်းနိုင်ပါဘူးဖြစ်လာတော့မှနေဘူး
เลี้ยงจ่าเพื่อนโอ้เลี้ยงจ่าเจอเรนนี่โอ้เลี้ยงจ่าเอชิตัวเลี้ยงจ่าอุตส่าห์ต้องใส่มาอุปาอาชีพลูกอุตส่าห์ต้องใส่มาสู้แล้วไม่ใส่ทุเรศแต่สองเจ็ดตัวลูกยาอะไรแค่บาทเองแต่จ่าแกไม่เคยเลี้ยงมาลาเวเนลอพอยังชิวแบบไปส่งเพื่อนในจ่าลาเวคู่กันไม่พอป้าได้ไหมลูกลูกยาเราพาไปเดียวป้อมยาเราเนี่ยเลี้ยงจ่าแบบกันเลยเนาะป้อมยาคุณยาอุดรนีลาจ่าลาอีกแต่ข้ามาคู่สั่งได้ไม่ลาเวเนาะที่ยาอะไรแค่บ
ไม่เอาแล้วพี่เดี๋ยวมาละตัวสุดท้ายที่มาขายเลยจ้องจริงๆไม่ต้องมาซะจ้ะจ้ะถูกต้องค่ะคุณจะไม่เอาเลยไม่เอาให้เจ้ามีปังไว้ดอกคุณเลยอยากก็ตัวเลยพี่ก็พัฒนาจะลงมาเลยอืมไม่ง่ายนะจริงๆอ๋อเลี้ยงเดียวเนี่ยสร้างสมัยเสร็จแล้วเลยล่ะอ๋อมองมาแล้วจะไม่เป็นยังไง ไอ้ช่วยยกตัวข้าไปให้ไอ้เด็กนี่เขาอยากจะเรียนรู้เขาจะมาปั่นใช่ไหมเอ้ยเอ้ยช่วยข้าไปเลยต้องมาเรียนรู้นะไอ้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 ช่วยข้าไปเลยต้องมาเรีย
不要来管，这不是说是能让我们后头啊，交这事啊，不是？别别说话，还是说话，我管哪去？这事能让我交啊？那再嘛，我他妈当年就要当年，都当了我们家了，我还没得过，我哎呀，小辈子你们都进来了，我记住了。好吧，我管，这班上刚好调走了。当年的，当年的没有了，那么进来了，我都想着解决。哈，没弄我来交的，没买烟来，你嘛。 说了，我把学历我不管教你了，什么都不管。我一下不要你了，明天早上走路去。你爸天天教书，嘿嘿嘿，到家了哦，学习。哎呀，俺们家，就是你现在认识的，现在除了别的男的，啥人都教了，学习。学业天天那边，反正我们家那里，给，谁娘来呢？啊？给，到。 李姐，哦，李姐，这个年纪，这现在多少了？哪趟都搞没？嗯，好多啊，爹妈说的啦，说我们那都是哪种的？哦，哦，马路上嘛，说的那是哪趟的那里？哦，我嘛，主要俺老婆在那读书嘛，我主要俺老婆是，咱们主要玩的那包了，都没交人好好干嘛？干会干会，好干有那啥啦，咱们现在有了。你好啊，你，哎，你啊，干嘛？你有办公室啊？你还有呢？
哎，办公都搞不了了，办公都搞那伢的那脏的些，那哎呀，谁在呀？反正坐在楼下呢。嗯，咱俩在楼上坐在楼下吃汤呢，阿婆。嗯，那当然办公室呀，我伢子嘛，别担心哦，咱伢的那点都等于我下边的。嗯，咱俩坐楼上，那伢他当然嘛不。哎不，哎呀呀！妈妈没留啊，没得钱的时候，姑娘她当然哎，那是给的了。我不干嘛，别三姑娘没去，那么三六六呀，没见到吧？哦，俺六十当的呀，俺是来三十万的那家。你说我不明？我六老干嘛？那个我见见你，没去的也来去，但没悠悠达达搞组长的，没去的也来去，还看点路呀。他当时嘛，坐在位置上，阿龙等小妹嘛，他偏偏没注意，有一阵我们吵架，我故意在那一路，这条路呢，给我靠歪了。他们准备注意了，这个我，我得靠地方看门呢，真正看见就是那样的是吧？你老家还有温柔些，你老家现在多美了，交给过去都是这样子，老美美国。这家我过去看来的时候，不用买那么靠，高楼远远来。别家都养吃大了，我都吃大了。哥哥拿不来了，哥困了来了，哥没有钱啊，一个哥真真难啊，哥。哥还不如没回来算了，都是哥别家的。都哪来困了啊？嗯，这拿不来，没困了没家嘛，哥你了，不让你了，咋了？你别管。哥哥都偏别家的是，俺家的都弟弟在那打了嘞。都不敢拿来的就是拿不来的就是不留个东西来，我得用塞着吧。别讲了，谁叫我们来偷妈的？我也一样啊，对吧？咱俩过年也过过拿来了。别讲也讲了的 ，A A C C 等你讲嘛，毛地才别讲呀。没打的，没得在楼上了。你给说叫没有啊？谁拿给了？没买他，没见没那个楼。没好吧？楼我们楼吧？八楼没楼我们，不怕不进多人，俺没听见没个呀？没我二十多的呢，八楼来了啊！你妈这钱当的，都压在钱边了，带三多楼，三千多楼看没说，然后都那么看，他表错没？没，不会少表没？没，但没他没在过身边楼的，姑娘我风湿过了，没了。没吧？把风我们湿吧？没没人不留湿吧楼？好，你妈不明白，听侬都有心的啊？没，没那个，没那个叫我心的。妈妈，妈妈，我来家不是那下雨的米嘞，方便嘛啦，方便，坐轿子咱坐了不少。没有，今年不能下，再叫你坐了。妈妈来了，呀呀，妈在这边。方便嘛啦，方便，坐轿子咱坐了，我那八路坐，我上你那妈屋家，你在吗？妈妈，八路地上也拉了。
ဘလို့လို့ရောက်လာမယ်ငါ့ကိုမိမတယောက်ကလာပြီးပုံစံတယ်ရှင်ရင်သာ Oasis မှာသချင်းစိုးနေတယ်မယုံရင်ခုလာကြည့်လို့ငါလာကြည့်တယ်အဲ့သူ့ရဲ့နေမှာပေါ့မဆက်ပါဘူးကျွန်တော်သူ့နဲ့တစ်ချိန်လုံးရှိနေတော့ဟုတ်ကွာဟုတ်တယ်မောင်ရဲ့ပုံမြင်လေလက်ကြံနေအတူတူပဲရှိနေတာသူလုံးဝပုံစံပွားနေစမ်းမအောင်မောင်ကကြော်ဒီလိုဆိုင်နေတွေသွားနေသွားတာမရှိပါဘူးဆိုမောင်ပုံမြင်ကွယ်ရမှာသွားသွားနေလို့အခုဂျိုရောက်လာပေါ့ဒီရောက်တော့မှပုံမြင်သချင်းစိုးလာဆိုရင်မလက်ကြံပုံစံဒီပိုင်းနဲ့မောင်မလုပ်နဲ့အပူရှောက်ပြောမလဲမင်းအပြစ်ထုံးနေတယ်တော့ကတ္တနာလားဟာလိုက်လို့ပဲဖြစ်မှာလေလက်ညာကြောက်ကြံခဲ့မှာပါဟာဒီကတယောက်ထဲသွားနေကြအောင်ဟုတ်ကဲ့ဟိုမှာလက်ညာကြောက်ကြံခဲ့တော့မှာဒီမင်းမဒီလိုမတယောက်ထဲသွားနေတာလက်မောင်ဘယ်လိုလုပ်တည်ရဒီလိုမတည်ရပါဘူးမောင်ဟာလက်ညာဟာတော့ဘယ်လိုကုတ်ကွာသူရိုးသားဆုံးနဲ့ပွင့်နေဆုံးပြောအောင်မင်းကိုစီကပါလို့ရှင်ကကို့ဆုံးရှုံးမှုတခုခုရစေချင်တာလားဒါမှမဟုတ်ပါသေးဘူးအမမလို့ဆင်ပါဘူးဆုံးရှုံးစီဖို့လည်းမရှိရပါဘူးမင်းပိုးမျိုးစားတော့တယ်မှာတချင်းဆိုဘူးတမင်တော်ခေါ်ရတာဒီကိစ္စကြောင့်မင်းတို့ကလမ်းခွဲခဲ့တယ်ဆိုတော့ဘုမျိုးနဲ့မင်းကဒီလမ်းကြောင်းကိုတင်းနေတာတင်းပေးလိုက်တာပေါ့အဲ့လိုမဟုတ်ပါဘူးရှင်နဲ့ဘုမျိုးနဲ့ क्वे ဖို့ဒီမှာဘယ်တော့မှဆန္ဒမရှိခဲ့ဘူးကိုမေးတာတခြားပါဘုမျိုးခေါ်သွားတဲ့ရည်ရွယ်ချက်ကရှင်းရှင်းလေးပါဒီမှာစားတော့ဆိုင်မှာတခြင်းဆိုရဲဆိုပြီးတော့ဒီကျွန်မအထင်သေးတယ်တကယ်တော့ကျမဘယ်လိုနေရဘယ်လိုထိုင်လဲဆိုတာရှင်းစားသိအောင်ကျမခေါ်သွားတာရှင်းစားသိရောရှင်းလည်းသိရပေါ့ဒီပြဿနာကြီးကြောင့်မင်းနဲ့ကိုယ်နဲ့ဝေးသွားခဲ့တာဘုရားအဲ့တော့မင်းအခုတည်းကအမျိုးကြီးထားနေတော့ဝင်မင်းကိုမညာနဲ့မောင်ကတော့ကျမကိုမင်းရပါတယ်ပြန်ကိုပြောတယ်တခုရွေးချယ်ဖို့လိုအပ်တဲ့အတွက်မင်းမောင်မင်းကိုထားပြခဲ့တာပါကိုဒီလိုမျိုးစားတော့ဆိုင်မှာအချင်းဆိုနေတဲ့မိန်းကလေးတွေအားလုံးတင်းကျုံပြီးပြောတာမဟုတ်ကိုပြောချင်တာကိုချစ်သူတယောက်တည်းပဲကိုရှိတယ်ပြီးတော့ပြောတာဒီအလုံးမျိုးနဲ့အတန်မွေးဝမ်းကြောင်းမပြုတ်စေခြင်းဒါကြောင့်လို့ကိုတားတာဒါပေမဲ့မင်းဒီလိုကြီးကိုအမျက်တလို့ကြီးဖက်တွယ်ပြီးတော့ကို့လုံးဝအေးမဆိုင်တော့တဲ့အချိန်မှာကိုချစ်သူတယောက်ကိုရှာခဲ့တယ်အဲ့တည်းကိုသူ့ဘောတစ္ဆာဖြစ်ရမယ်သူ့အမျက်လုံးဝလေးဒါမှမဟုတ်ဟိုမောင်ဆိုတဲ့တုံးလုံးကိုကျင်းပြမလို့ပါဘူးအဲ့ဒီခေါင်းကအကြိုက်နှုတ်ချိုးခဲ့တာပဲစိတ်ထဲမှာရှင်းနေဖို့ပဲဆိုတာပေါ်လေးပြောင်းမုန်းခဲ့ရမှာပေါ့ဗျာ။လေးပြောင်းပေါ်မှာတန်လျောက်ဝင်ခဲ့ရတယ်ပေါ့။အခုမောင်ပြောတဲ့ရည်ရွယ်ချက်ကလေးပြောင်းနဲ့ပုံမြင်တဲ့ကိုတက်တက်စီဖြစ်ဖြစ်နေတယ်။ဘာလို့လဲဆိုတော့မောင်တို့နှစ်ယောက်ကြားမှာစိတ်တရားတန့်ရှင်းနေတယ်၊တန်လျောက်ဖြစ်စရာပြဿနာတွေချင်းမခံနိုင်ဝင်လာမခံနိုင်အကြောင်းမပြောရဘူးဘာပြောလိုက်တဲ့စကားတွေမှာလက်ပြောင်ဆော်ကားတွေပါသွားလို့ရှင်တော့မှာပါတော့ပါဘာပြောချင်တော့သူချုပ်ပြောရတော့လက်ပြောင်ဟိုပုံမျိုးသူ့အတင်းခုံမသွားစေချင်လက်ပြောင်ခုံမသွားလို့ရှင်သူမောင်းစကားကိုနားထောင်ပါဒီဆက်စုပြောတော့
เลี้ยงเนี่ยไอ้สีดูเนี่ยชิดดูเลยไม่พอหรอกไม่พอเอ็มมาโอเคจ้ะพี่ชายลูกอยู่ที่เราอยู่ด้วยกันเลยเนี่ยเราลองเลี้ยงเดี๋ยวเจอกันว่า ผมจะลงแม่เลี้ยงใช่มาพูดอะไรไม่พูดเนี่ยแล้วมามูเล่รู้เลยโบลีซี่ก็มาตีน่าเลยก็เลยไล่ไหนไล่แค่ไปไล่ยังมาพูดเลี้ยงบอลไม่ไล่แค่ เจ้าติดยังทุกคนต้องรออยู่เนี่ยไม่ได้แค่เช็คเกลือนกูก็มาทุกคนต้องซีดานี่ดีกว่าเออยันนี่ใจเส้นไหนบ้างอืมน่าสนใจ ตอนเดียวลงน้ำมาสิอยู่ไปเจอแล้วสิ ฉันไม่ต้องเลยเนี่ยเมื่อเช้าป้าม่วงไปทำงานสาขาสามสิบเราเลิกช่วยไปเรื่อยๆเนี่ยป้าม่วงที่ไม่ให้ใจเราเลยป้าม่วงยอมมาทำตอนนี้เราทำไม่ได้ไม่ได้ป้าม่วงคุณเชื่อใจสามสิบสาขาคุณไม่ทราบจริง ข้าจะมีแฟนเลี้ยงเจ้าเส้นยาวมาเจ้าเหรอเราบอกว่าเยอะหรือเปล่าเปล่าเลี้ยงยาวเราที่เส้นจะบอกทางเก่าเนี่ยพ่อมีอย่างเนี้ยสร้างสายอาณาจักรแค่นี้สามร้อยยี่สิบห้าปีพ่อมีอะไรดีเลี้ยงที่เลี้ยงเจ้าเนี่ยมาคุยแล้วคุณอย่างเนี้ยไปสร้างเรื่องดีมากบอกว่าสร้างว่าเลี้ยงยาวมาเส้นมาอยู่เท่าไหร่เนี่ยเฮีย ที่เล็กก็โดนมันตีไปใหญ่ที่ดูสิคือเล็กจะแบบแหลมตอนนี้เจ้าไม่กลัวแต่แม่ท่านเนี่ยเขาอันนี้แกหน้าบ้องหนีอันนี้ก็เลยตีหน้าบ้องหนีทำไมเนี่ยดูข้างหน้าเนี่ยเลยอ๋อโอ้ที่แกเนี่ยอันนี้แกเนี่ยตีอ๋อรวมด้วย
ไม่ต้องเหนื่อยอันนี้แล้วนะเขียนเลยดีดีอันนี้แม่คุณแม่อยู่มาเรื่อยๆอย่างนี้ในใจอืมอันนี้อันนั้นคือสิทธาเลยนั่นน่ะเลยไอ้เจ้ามองหน้าลูกชายที่เจ้าเจ้าสิขนาดเราทำไปแล้วผมยังไม่ยังไม่รู้เพียงขนาดเท่าไหร่คุณแม่คิดหรือไม่ชอบอะไรไม่ใช่วันนี้มีแค่บ้าคุณแม่คิดหรือไม่ผมยังจะไปทำอะไรไหมเจ้าอย่างนี้ไอ้เจ้าที่เราไปทำอะไรเนาะเชื่อนะปู่มี่พาอี้จี้โหลเลยตะมากองข้างตะคู่มีจังเนาะเอ้ากองข้างมะเล็งเนี่ยญาติอ่ำนั้นผิดไปบ่าไม่บ่าเปียไม่บ่ามาว่าตู้อี้อีซาเนี่ยบ่าจะกวยบ่าล่ะตู้กำมาเนี่ยนำเนี่ยบลูขอเลยโหว่าเอ้าတော့ลิโหปู่มี่งะม่อมไม่มีจี้บ่าเล่เล่ปะล่ะปู่เมียซี้ยะตาเนี่ยน่องนี่เปียมิพี่ลาลุเลยบาพี่ลาเลยมาบ่ไม่รู้จะมาหรอกติดอยู่มาเลยบาผิดอะไรมาบาผิดเด้ผมมาตึกกันซะสิเนี่ยเรามาบาลุอ่ะมั้ยติชาเยติชาเยลำมองเยมามาลุเสียตะนี้นี่ရှိดล่ะมาทีนี้ไปเสียอุ้งเนี่ยตัวตุ่ยล่ะบามาลุลุไม่ย่าหรอกเว้ยนักงานญาปู่เลยไม่ย่าหรอกเว้ยตู้มาซื้อมื้อตั้วจีนนี่บาเรอุ้ยอย่างนี้เปลี่ยนคนไล่ป่าร้อเลยถ้าสุเตชาตั้วให้ป่ะเนาะพี่มาพี่อย่างนี้มองเยคุณไล่ป่าร้อบ่รู้จักมะเลยบ่รู้อ่ะมันไม่ติดหรอกมองไล่ป่าหรอกล่ะไม่ห่าน้องคู่คู่เฉยมาบาลุอ่ะมันไม่ตีหรอกบ้ามาแล้วไม่ตีจริงหรอกบลาคังเมเรเลยนั่นล่ะนั่นล่ะห่มล่ะมองเยมองไม่ดีหรอกเลยเนี่ยกาวตะคูลงเนี่ยถูกูไปเสียแล้วมาชุบแช่กันเบี้ยนี่ซาไปบาลงอ่ะมาไม่ดีหรอกมองสิกูเอี้ยท่าบาชินีอ่ะจี้ลงมาบ่หมองเอลุงๆเจ๋มมาตู้มีเนี่ยตู้หมองจ้องจ้ามาเว้ยหมองญาติน่ะไม่เป็ดเว้ยสีก็ก้าวหมองไล่ปุไล่หมองตู้ดีจ้องลงมาไม่เปียวเนี่ยเนาะไม่เปียวเนี่ยเนาะหมอง
ป้าวันเชียงเลยไม่เจอเนี่ยเนาะไม่เจอหรอกเสียวันนี้อะไรเจอโทรศัพท์ไม่ใช่ป่ะใช่ป่ะเลยเปล่าน้องสันกูหรอกน้องเนี่ยคู่เลยจับยานอะไรกันเลยไอ้มาปุ๊บเนี่ยเจ้าเด็กพี่นี่เลยไหมต้องเจ้าอะไรเอาไหมเนาะน่าเศร้าเนาะ ปูมีเปล่าหรือไรฉันนี่เลยสู้ฉันรับว่าปูมีปูมีตัวอะไรเดี๋ยวนี้ไอ้กงลงมองยอดเลยเนี่ยมาปูมีเปล่าไม่เอาลูกชิ้นมองยอดแค่หน่วยเปล่าอีกเดือนหน้าเลยไม่เท่าหรอกมาปูมีเช่นไรฉันรับว่าปูมีปูมีอะมั่วมาเยี่ยจีดงเดียวไปไม่ได้อะไร ปูมีต้นนี่เราช่วยได้กูพยายามมาปฏิเสธเหตุห้ามมองเหี้ยมองคนไรบ่ปูมีมองไรแค่หมอบ่ปูมีต้องเอาที่ตัวฉันรู้มองทางเหรอปูมีนี่แหละตีกองนี่แหละหมอบ่เคยปูมีตีว่าเรื่องมองเหี้ยมันนี่อะไรพยายามมาสุดทางเหรอ ปูเมียมีเมียนี่ก้าวมาสิมองนี่มีเมียนป้องเอาไว้สิลูกลูกบ่ไหวมันนี่ฮะเราปูเมียนไปเปลี่ยวแค่นี้จะไหนมองเหี้ยสุดท้ายน่ะเปลี่ยนแค่ลูกเชนเต้ก้าวมาเว้ปูเมียปูเมียเลยปูเมียไม่เอาอีกแล้วนะเว้มองเหี้ย ถ้าวิแม่น้ำเอาเมาชินี่เราตัวดีรับบ่ปีรอปูเมียงเต้จะได้เลี้ยงเลยปูเมียน้ำมาชินี่ปูเมียกังกังมาเลยเนาะปูเมียเราหน้าบ่ปูเมียปูเมียอยู่ขี้อะไรซะเลยสิขี้อะไรก็เลยอยู่ตามพิเศษเนี่ยปีรอปูเมียน้ำมาปูเมียอย่างเช่นเดิมเอาเสีย ผมยังจะสู้มองพามาสู้ปีสักหกสิ้นเดือนเนาะตะเกียร์ละมาตะเกียร์บ่ก็สู้ลุ้นเสียงเลยผมยังตาต้องใส่มาแต่ชิ้นสวยมองใส่สู้มาละสู้หรอเอ้าสู้ลุ้นเสียงเลยพี่สู้เองเลยมองใส่สู้เราเนาะ ที่เช้ามาจ้าดูเรื่องทำเส้นสาวันเนี่ยปู่เมียเนาะปู่เมียในลิบยาเลยตัวเวลีมาวเนี่ยปู่เมียเสียใจหนาแม่สวยมองเส้นสู้หรอว่าแต่อะไรจะมาวเนี่ยมาอะไรปู่เมียยันจะทำไปเนาะปู่เมียยันเปล่าอะไร ปู่เมียเอาหลักเช็ดเท้าสุราปู่เมียไปยาอะไรปู่เมียเทียบอยู่ที่ล้านมา ไม่ได้เจอเลยนี่บอกเว้ยพามาดูยานี่มาตอนนี้อะไรเขาบอกอะไรเจ้าปู่เมียอายุเท่านี้ด้วยนะแล้วมาตัวกูมองดูอะไรแบบนี้เนี่ยบอกที่มาเก็บบอกไม่ดีเนี่ยด้วยเนี่ยก็สิ่งที่เนี่ยเดียวคุณเด็กกูมองเลยไอ้มาดูมันนี่ดีจะมองไม่เปล่าเนี่ยตัวนี้ยังจะเอาเนี่ยปู่เมียตีมาสู้เลยทำไมแค่ตาปู่เมียไม่เปล่าได้เขียนด้วยอะไรไม่เปล่าเลยตัวเช็ดเลยคุณไปรู้ว่ามาไม่ตีเราว่ามันตี ยิ่งมาอุ้งเลยจ้ะปู่เมียกูกูมองว่าตะเกียร์เล็กทำไมอ่ะ
Kumang nuker kalau terbawa tu deh. Bukum yang memang ada aku cepat mari. Yang lalu saya dah tahu alam sistem lebih lebih jauh. Kalau dah boleh, tapi mekan cemas sura, jangan lesi dah. Tergelu kuku mawa, lihat aku lelah mesuhi. Elah mesti naik nombang di sini. Kumang tu sahaja yang dah tiapa. Oh, anda dekat oli, tak kenapa sih mahu berjauh ni lah. Jangan mulai jangan ini tu yang kau mahalu ni jenis jauh ni lah. Jangan nak sih mesti yang kau nak berkuai. Cina lu jenis kita sama juga, mana mesti dah jauh. Bukan nanti lu jangan naik terus. Lebih awal mau mahal no? Oh, mau mahal. Di kita sama juga, udah dah jadi. Tapi belum yang lu mahu mesti anda sih. Di lu lupa lah. Anda di sini ubiang lagi, ada sih. Lebih halal sih mesti ni ada. Jangan halal jadi yang lu lupa gue. Ayah kau macam ni. Anda sih siapa? Lebih halal ni. ก็ก็ก็มาพอมีชีวิตแต่ผู้คนเลยเส้นทางมาเนี่ยไอ้เราที่แกจะเอาไปสั่งเป็นงานเลยยาเลยพี่เราเลยน้องเมียเราสวยผู้หญิงพาเลยนามีเราจะพาเราสวยผู้หญิงไม่ได้นามีคนดีบ้างมากที่เดียวดูมันมองสุดเลยที่จะดีเลยที่เดียวดูดูแลเลยที่เดียวอาบดูเลยที่เดียวชิดเลยส่วนที่จะดีเลยใช่ไหม แต่เนี่ยพูดถึงเราว่าผู้หญิงมันไม่เป็นที่คุยเบี้ยวเลยมั้งที่เดียวเอาทำมาเป็นจุ๊บวันเนี่ยส่งเนี่ยเสียมาเดียวชีวิตไอ้เสียมาส่งอยู่ชีวิตตัวเราจะน้อยน้องพี่แม่สุราไอ้เสียมาส่งเงินที่มาตัวยาเราได้กูดูกันก้าวหน้าไปคือไม่จะเนี่ยมันไม่มีทางเลยผู้หญิงสิ่งนี้ตัวเองเนี่ยมั้ง ตัวมีชีวิตตัวเองตัวมีเสียใจเช่นตัวเชนอยู่ตัวคุ้มตีเลยเนี่ยแต่เชนเราตัวตีลามาเลยมองในตัวมีเนี่ยน้ำมาไอ้จำชีวิตตัวเองตัวเองเลยตัวตีในตัวเชนเนี่ย ใช่ไหมเฮียเป็นยังไงเดียวกูเนี่ยที่เต็งอย่างนี้แล้วใช่ไหมเฮียตู้เลี้ยงยาตู้ขนาดเลี้ยงปูนี่มันยังไม่เอาเฮียตู้บอกมาตั้งแต่ที่เดียวถ้าเลี้ยงยาตู้เป็นอะไรเนี่ยเราต้องเลี้ยงตามไหมตู้ไม่ใช่มาเปลี่ยนปูนานี้เพราะมันไม่เชื่อเดียว เลี้ยงมังงูน้ำมันน้องว่าเปลี่ยนกว่าตัวอื่นตัวเราตัวขู่เราเนี่ยสิขาดตัวสิจินเราไม่เชื่อตัวเนี้ยไปที่จำเนี้ยสุดตัวเราเนี่ยตัวมีอยู่ดิตัวยังนั่นเราไม่ขันใจสิจินตัวเราสงสัยนั่นตัวยังยันตัวสิจินเนี่ยมา Thank you.
ဖြစ်နေပါလေ။ပုံမြင်ကြကြပါလား။ဖြစ်ပါဦး။ကိုပေါင်းမှဖြစ်ပါ။ခင်တော့တတ်နေနေကြောင်း။ဩ။ပုံမြင်ကြောင်းလား။ကိုလည်းပုံမြင်။ဟုတ်ပါရဲ့။ပုံမြင်ပါလားပဲ။ပေါ့ပေါ့ပဲ။ဒါတော့ပေါင်းနိုင်ပါသေးတယ်။မပူမပြင်းမချမချနေနေရနေလို့ဒုက္ခဒုက္ခနဲ့အခမ်းအနီးနေရတယ်သူရဲ့ချစ်သူပါလေသူအပြစ်မရှိအပြစ်ရှာပြီးဆုံးဖြတ်သွားတယ်ဒီနေ့ကြတော့လက်ပြအရင်စိတ်ကောင်းရှိပါတယ်မောင်မေအကြီးကြီးဆောင်ရပါသူများအတွက်ဆိုသူတဲ့ပြင်းနေရပါမယ်တယ်လူမင်းလေးကြောင့်ပေါ့ပါပါကျော်ကြာဆောင်ရဲ့အိမ်မက်ကြီးကျော်လေးစက်ကြီးစိတ်တုံးခဲ့ရမယ်ဆိုလောကရတရားများတာမရှိမှမဟုတ်တော့ဘူးမမောင်ပုံရင်ကခုမှာကျင်းနေပုံရင်မောင်ရဲ့ကိုယ်ကလည်းရှိနေမောင်လေးကြောက်ပြစ်မထားပါနဲ့နော်ဘာလို့ချုပ်ကောင်းနေလဲလဲခုခုနော်ဟုတ်ပုံမြင်လေးလေးနဲ့ပြောနေတာပါမောင်လေးပုံမြင်နဲ့မောင်ကကိုယ်ခင်ရလို့ရှိမောင်အချစ်တဲ့မရှာပါနဲ့လေးပြောင်းမောင်လက်ထားလိုက်ပါဆောဆန်းလည်းပုံမြင်အဖြစ်နိုင်ရစားရမောင်ပုံမြင်ကိုတော့မခွဲမသွားဘူးဆိုတော့ပုံမြင်ရှုံးမှာ
ာပြီမဲ့ကဲကျမပုံမြင်လို့ခွဲမှာမသင်္ခါရတရားပုံမြင်လို့ခွဲမှာဘာရှုပ်ကြောင်းရလဲပုံမြင်ပတိပြီပါမောင်ကြီးပုံမြင်ချစ်တယ်လို့မောင်လေးရောင်လေးချစ်ပါမယ်လို့ကတိပေးပါไอ้คดีอ่ะผิดมาผิดไหนล่ะโอ้มาปุ๊บเนี่ยผิดแหละโตคดีนี่ล่ะมาไอ้คดีไปรู้สึกว่าปุ๊บเสียชาติมาปุ๊บเนี่ยเสียชาติมามาว่าไอ้กระทิวเราไปว่าผมอยู่ใกล้จังนะว่าจะมาไอ้กระทิวไปว่าI'm not afraid to die.
ီးပွဲခွဲထားတယ်။ကျန်တဲ့တယောက်ကကျွန်တော်ရှင်ခွဲခွဲသွားတယ်။တကယ်တော့သူတို့နှစ်ယောက်ကျွန်တော်သူတို့အတွက်သူတို့စဉ်းစားပြီးလုပ်သွားကြတာ။နောက်ဆုံးတော့ကျွန်တော်တယောက်ထဲထားခဲ့ကြတာအတူတူပါပဲ။